କରିବା ଆପଣ ମାନେ ତ ଜାଣିଛନ୍ତି ମୁଁ କ'ଣ ପାଇଁ ଲେଟ୍ରେ ଉଠେ ମୁଁ ଆଉ କହିବାକୁ ଚାହୁଁନି ମୋତେ ମୋ ଭାଇ ତାପରେ ଟାଣି ଟାଣିକି ନେଇଯାଉଛି ରୋଷେଇ ଘରକୁ କାରଣ ଆଜି ଥିଲା ଛାଡ଼ ଖାଇରେ ଆମ ଘରକୁ ଆସିଥିଲା ଚିକେନ୍ ମାଛ ମଞ୍ଜି ଆଉ ଚିଙ୍ଗୁଡ଼ି କାରଣ ଆଜି ହେବ ମଲାଇ ଚିଙ୍ଗୁଡ଼ି ତାପରେ ମୁଁ ପୁଣି ନେଇକି ମୋର ଚା ପିଇଦେଲି କାରଣ ବିନା ଚାରେ ମୋର ଦିନ ଷ୍ଟାର୍ଟ ହୁଏନି ଗଲି ଏକ୍ସରସାଇଜ୍ କଲି ଏକ୍ସରସାଇଜ୍ କଲି କେତେ ଭଲ ମନରେ ମୁଁ ଏକ୍ସରସାଇଜ୍ କରୁଥିଲି ଡେଡିକେସନ୍ରେ କିନ୍ତୁ ଏକ୍ସରସାଇଜ୍ କରୁ ମୋ ଫୋନ୍ଟି ତଳେ ପଡ଼ିକି ଚୁନ୍ ହେଇଗଲା ଦେଖିପାରୁଥିବେ ଡିସପ୍ଲେ ହିଁ ଉଡ଼ିଗଲା ଆଉ ଏକ୍ସରସାଇଜ୍ କ'ଣ କରିବି ମନ ଦୁଃଖ ହେଇଗଲା ମୁଁ ଯାଇକି ଗାଧୋଇ ପାଧେଇକି ରେଡ଼ି ହେଇଗଲି ତାକୁ କେମିତି ନେଇକି ଠିକ୍ କରିବି ତାପରେ ଯାଇକି ମୁଁ ମୋ ଅଫିସ୍ କାମ କରିପାରିବି ତ ମୁଁ ସେଇ ସନସ୍କ୍ରିନ୍ ଆଉ ମଶ୍ଚରାଇଜର୍ ଲଗେଇକି ବାହାରି ପଡ଼ିଲି କାମ କରିବା ପାଇଁ ତାପରେ ମୋର ମନେ ପଡ଼ିଲା କି ଆରେ ମୁଁ ତ ଫିଲ୍ମ ଟିକେଟ୍ କାଟିଥିଲି ମୋତେ ତ ଫିଲ୍ମ ଯିବାର ଅଛି ତାପରେ ପୁଣି ମୁଁ ଟିକେ ଭଲସେ ସଜେଇ ହେଇଗଲି ଭଣ୍ଡା ପିନ୍ଧେଇକି ଚୁଟି ଫୁଟି ଟିକେ ଷ୍ଟାଇଲ୍ ମାରିଦେଇକି ବାହାରି ପଡ଼ିଲି ଯିବା ପାଇଁ ବଟ୍ ମୋ ମାମାକୁ ମୋ ଡ୍ରେସ୍ ପସନ୍ଦ ଆସିଲାନି ଯେଉଁଥିପାଇଁ ମୋତେ ନଥିଲି ଚେଞ୍ଜ କରିବାକୁ ପଡ଼ିଲା ତ ଏଇଟା ହେଉଛି ମୋ ଫାଇନାଲ୍ ଲୁକ୍ ଆଜି ପାଇଁ ମୁଁ ଖାଇଲି ଲଞ୍ଚରେ ଚିଙ୍ଗୁଡ଼ି ମଲାଇ ଚିକେନ୍ ତରକାରୀ ଆଉ ମାଛ ମଞ୍ଜି ଭଜା ତାପରେ ପୁଣି ମୁଁ ନେଇଗଲି ମୋ ପାଇଁ ଗୋଟେ ପପକର୍ନ ଆଉ କଫି ଆଉ ଗୋଟେ ମଞ୍ଚ फिल्मटी बहुत सुंदर होता तापर मैं पलै आसली मो भाईर दुकान को मो मोबाइलटा ठीक करने आउ मो मोबाइल ठीक भी हो गला मुझे एमती अवस्था नहीं जाऊँगी गोटे भंगा पेसेंट भाया पुणी मुझे जूस बनईदेली जोटा मु पीए काली आपको बतई से जूस नहीं पुणी मुझे स्टार्ट हो गली मो ऑफिस काम आज लेट्रे ही स्टार्ट कली बहुत ही दुख लगुच आज लेट्रे काम सर तापर मोर डिनर टाइम हो गला 9टार मुझे होगला टिके लेट होगला मोर मुझे चिकेन झोल को टिके गरम करदेली आसनी खावाई चिकेन पसंद जानी ता सहित मुझे नॉर्मल गोटे भात गोटे लंका खाइली मत लंका बहुत पसंद देन मुझे गोटे चलिया पड़ेली 7000 के चलती बेस चली पारे देन मुझे जो वर्कआउट को कंप्लीट कली आगे कार्डियो करदेली जेहेतु आज वेट लिफ्टिंग करार फिर भी मत जेहेतु टाइम कम थी मुझे अल्प कली वर्कआउट सारिकी टिके फ्रेश होगी पुणी मोर ऑफिस काम लगिगली देन मत दीदीर भी किटा काम करार कानभारे तार कि पोस्टर बनवार बनईकी पुणी मो ऑफिस काम लगिगली आउ मोर ऑफिस काम आज सरू सरू होगला 4टा होगला बहुत लेट होगला काम सरू सरू आज बहुत ही एक्टिव थिला मो पाई सो फिर भी थैंक यू फॉर वाचिंग काली देखा पुणी थोड़ी गुड नाइट बाय बाय टेक केयर।